በሺር። እንቱ በስ ምኑ መዓል ዶል ናክፊ ወዶል ናጽፊ። ነይ እንደ ብላ። ነይ። ደሐን ቱ፣ ኼር ቱ፣ ኼር። ኼር ቱ። እንኪ ብስምለ በሊ። ብስምለ በሊ። ብስምለ። ናይ ሚ ቱ? ውላድነ ደው ዲብና? ኼር ቱ፣ ኼር። ፍትሕ ወለትኪ ቱ። ፍትሕ? ማ ፍትሓት ልህቱ፣ አድማን ይደሐረው እቱ አዳብሃ። ስምዐኒ ጣህር፣ ሚም ትብጽሐ ለሄርር፣ ወሐፋነት ኢትሰምዑ፣ ዲብ ቅሲስ ገንድል ወብርሌ ልሽዕር፣ አገሩ ለአሳድር ወልቤ ልዑብር፣ ወዕንታቱ ልትሐዋርር፣ ወስፍልል ዱርር፣ ለወደ አምር እግልዬ። አወል ኬፍ፣ ደርር፣ ደርር። እሊ ሰኣል እሊ አነ በሊሱ ይትአመር እያለ። ኩሉ ለሐሰብካሁ ይገብእኒ። ስለል ለሐሰብካሁ ሰብር፣ ወሰኔት ለሐሰብካሁ ህዬ ገደር፣ ወኪት ለተምኔካ ህዬ ሰርገል እግል ትግበእ ትቀድር። ሃሽም፣ ሃሽም፣ አነ ሸሪከት ሐያቼ እግል ትግበእ እተምነያ ለህሌኮ ሳምያ፣ ሸንከቼ እግል ትድለላ ሰደይት ዐባይ ጠለብኮ ምንከ። እንተ ላኪን። ሐኪም አርወሐቱ ክምሰል ኢሳረት አምር ማሚ። ከግድም ለትቀደረነ እስክ ሕክምና ነስኦከ። መለያምከ ላቶም ሐከይም ኮት ባደረው ዲብከ። ሐኪምዬ፣ እንቱ ምን ገብእ ህዬ? ዶክቶር፣ መባልስከ ልትፈምየ ዐለ። ሕኔት መለዋሊት ተቃርብ ተሐይስ ምስለን። ሳምያ፣ ለምን አንሳት ሕሩም ለዐለ ልብዬ፣ ባብ ሻማት ፋትሐት እግሉ ህሌኪ። አነ ሸሪከት ሐያቼ እግል ትግብእ ተምኔኮኪ። ልውቅት እድንያዬ ዲብ እዴኪ ህሌት። ዶክቶር፣ እንተ ለትትአበ አዳምዬ እንታኒ። እግልዬ ቂመት ነብከኒ ፈቴክም ቤልከኒ ሽክረን። አነ ላኪን ክም ክል አዳም ዎሮት ልብ ከለቀ ዲብዬ። ወእት በድረውከ ዲቡ። እንደ ሳምሐኒ ዶክቶር፣ ምን ሕድ ለጠልብ ክሉ ክስዴከ ዲቡ ቀድር። ኢገብእ እግልዬ ሳምያ። እምበሌኪ ዲብ አንሳይት ዕን ካሪ አነ። ቆል አቆዴኪ እግል ኢዴ። ሑር ህሌኪ ምን ገብእ ላኪን፣ ኔቺ እግል ተአትምሚ እግልዬ መራጄ ቱ። ክመ ለቤለከ ዶክቶር፣ እንተ ትትአበይ እንታኒ። ላኪን ቆል ኢሓልፍ ቱ። ለትከዔት ህይ ትትለቀእ። ወክጄት ሳምያ፣ እንቲ ተሐስይ ይብል። አነ በዐል ማነ ዶክቶር፣ ብዝሓት ላመ ምንዬ ለሓይሰ፣ ምን ሕድ ለጠልበ ኢደውለይት ትትመጣወር ሀሌኮ። ማዕሌሽ፣ ምሽክለት አለቡ። ሹክረን፣ ባረከላሁ ፊክ። ሳምያ፣ ለምን አንሳት ሕሩም ለዐለ ልብዬ፣ ባብ ሻማት ፋትሐት እግሉ ህሌኪ። አነ ሸሪከት ሐያቼ እግል ትግብእ ተምኔኮኪ። ለውቀት እድንያዬ ዲብ እዴኪ ሀሌት። ዶክተር ጀግ ዝያደት ገርም። መርሐበ ያ ሳሙ፣ ሞዳይ እብ አግያሙ፣ ሰርጎ ለአክማሙ፣ ከረን እንቲ በይንክ ለአዳሙ፣ አክለ ራክባት ለመሳርሕ ሕማሙ። እለን ሐዜከ ብዝሓ፣ ላኪን ፍንገ ፍንገ። አበ ዕልወ ለእክል ቤብር፣ እብ አስዑዲ ለሄርር፣ እግል ሓይሳም ጌልል፣ መን ቱ ለእግሉ መስል? ዐድል ዕበ ወዳሩ፣ ሓይስ ልበ አክዋሩ፣ አምበ ክሎም አግዋሩ፣ ልንበር እበ ጀላሉ እምቤላክ። ተማም። ዐሊ፣ ዮም ከበር ልብከ ለሸፍእ እቡ ማጽእ ከሌኮ። ከበርከ ልጥዐም። ዮም በስ፣ ረቢ ምን ወዴ እሲት ረከብኮ እግልከ ትብለኒ። ህታማ እብ አምዕለት ትረከብ። ለወለት ለወልኩም ሰሚር ልተምነያ ለዐላ። አቡሃ ተሐጸያ። አፍተሓተ ጅምዐት ለሓልፈት ተሀያበ። አነ ወህረ አነ። እለ ገብአት ምን ገብእ፣ በስ ዋና ሕና ዲብ ወለት አቡሁ እንደ ኩሉ። ተማም፣ ተማም። አሆ። እንተ አቡሆም ሰበት እንተ ግለ ውላድ እበ አሰአልኮከ አነ። ባረከለ ፊከ። እግለ ስኡሉ እተ ወለት አቡሁ ሌጠ ደኩሉ። መርሐባ። እለ ላቱ ስከብ ምነ ዲብ ወለት አቡሁ እንደ ኩሉ ሌጠ። ተማም። ሐሬ ዐሊ፣ ህግየ አማን ኖርተ። አዳም ምን መሃድዩቱ ለሀዴ። ሳሚ አፍተሓተ ቶቤኮ እንዲኮም ለፈርዐኩም ኩሉ ይቀድሩ። አመ ደረጀትኩም ግበእ ያኺ። ደንባይ፣ እለ ላቱ ሰኒ አማንካት። አማንካት በስ ግሩም ህሌከ። ተማም። ህግየ አማን ሰኔት ተ በስ ግሩም ህሌከ። አይዋ። ሀበካ፣ መዓል ኬር። መርሐባ። ዐሊ። ደንባይ። አይዋ። መዓል በኪት። መዓል ኬር ይባ። መዓል በኪት። መዓል ኬር። አለ ደንባይ። ሰሚር፣ እለ ፌሩዝ ሚ ተሐዘ ምንከ? አከር ረክበተኒ ተካ። እሊ መላሂከ ልብ ውደ በሉ፣ ወለትነፈዐከ አምር በሉ ትብለኒ። ናይ ፌሩዝ በናተ ህድየት ተሐዘለ። ሚ ህድየት ተ? ህድየት ሻም እምበሌከ ይነብር ትብለለ። ክመ ለእግለ ኢቃዌከ አነ ልብዬ በዲር ተሀየብ። ለተሀየበት ህይ ተአቀብል። እለ ወልኬር ሚ ገደር ለስእሉ ከንዶ። ማለ ምስል ፌሩዝ ከም ርኤኒ ወድዋረት እንዴ ገብአ መጽኤኒከ። ሐን ጸሓይ ለሄርር ወሐፋነት ኢትሰምዑ አምሪ እንዴ ቤለ ክም ሰአሌኒ፣ ይአምር ከም እቤሉ፣ ፋቲ እቡይ ቱ ክም ቤሌኒ ለገጽ ናይ ፌሩዝ ይዓጅቤኒ። ሰሚር፣ አና እለ ወለት ሐረካተ ልቤ ካሪ ይሀለ። እት ሻምኩም እንዴ ቀንአት ገሌ መሻክል እግል ቲዴ ፈርህ ህሌኩ። ለእለ ወዴት ምን ወዴ፣ ልብዬ እግለ አካን መስከብ አለቡ። አና እንተ ትፈትያ በህለቼ ኢኮን፣ ላኪን እበ ለህለ እግለ ፍቲ እት ሻምኩም ገሌ እግል ኢትውዴ ፈረኮ። መሻክል ሳምያይ ትትቃየር ወአነ። በዐል ቅንእ ወሐሰት ህዬ አክረት አለቡ ጣህር። አልፍትነ አሸደ ምን አልቀትል ለመሰለ ክምተ ኢትቅዌ። አዘ ከረ ሳምያይ እግል ልምጸአናቱ። ምስል ንዕመ እግል ትምጸእ ዐለት እግለ። አዳመ ረቢ ለህወኖም ኒኮል አትቃሞተ ወመሻክል ወደ ዲበ ህለው ያ። እለን ምስኮል ወድ ያላ ተንተ መሰለ። የላ ራሕ ኒጊሰን። خلاص قول نستبعد። ይማ፣ ሰሚር ሖዬ ምን ሳምየ ወለዐል ለፈትየ አንሰይት አለቡ። ህታመ መረ ፈትዩ። እግልሚ አልባብ ፍቱይ ፈናቱ ሌኩም፣ አፎ ኢተሐዝወ እግሉ። እንቲ እግልዬ ተሀደይ፣ ወለት ካልድ ህለ እንዴ ትብለ ሐብል ልብኪ ባተከ። ሕነ ሑነ ዐቢ እንዴ ኢልሀዴ ህዳይ ንሕሰብ ኢንቀድር። ገደ እምኪ ለሔልያይ ቤለ ቤለው። ከም ጊመትለ ረወሪት ለቀይም ሰብክ እብ ተረት፣ ገደቦ እት ሖል ትሸቄ ወመቅርብ ትወልድ ዲብ ኢነት፣ መንበሮለ እዲነ ኢተምሱ ለሀይነት ቤለው። ህዳዩ ሞላት ቀሊል ኢኮን፣ ዲብ ሖል ወእት ኢነት ልትሸቄ። አነ እትለ እድንየ ህሌኮ ውላድ ሰሚር እግል እርኤ እተምኔ። ምናተ እብ ርምከ ታክያት ኢተነጥጥ ኑረ ወለቼ። ሳምያ ሰኔት ውላበት ዲብ እንተ እንረይም ምነ ህሌነ። ሰበቡ ህዬ አቡሀ ኢገብለነ ወምን ገብለናመ ኢረሽደነ። ሐጪር ጭገረ ክል ረአሰ ትትገደል ቤለው ሰብ መሰል። ሕነ እለ ዐድ እሊ ኩሉ ረአስ ኢነዐርቡ ገደ እምኪ። ከህቱ ዲብ ሻመ ምን ነሽፍ ወእንቱም ምን ተአቡ ለመሲር ከፎ እግል ልግበእ ቱ። ሕነ እግለ ወይአቤነ። አቡሀ ላኪን ምስል ውላድ ሐውኪ ለናስብ ኢኮን። አነ እት እድንየ እንዴ ህሌኮ አሽዋክ እንዴ ዘረአኮ እትኩም እግል ኢጊስ ይሐዘ ውላድ። ሐሬመ ሰሚር አቡሀ ለሀድም ህለ። ሐቆ እግለ ሀደ እግልሚ ምስል አቡሀ ገብእ። ምን ዝላም እት መጽሀይ ምን ውሒዝ እት መዐደይ ልብሎ ሰብ መሰል። ሕነ ሐቆ ምስል ሳምያ ተሓበርነ እበየ እንሰልጥ። ያ ረቢ ኖስከ ሌከ ኖስከ ፈርጃኒ። ሞላዬ ሰኒ ኖስከ ሌከ። ሰኒ ውዕላም። መርሐባ በዐል ሰኒ ውዕል። ከፎ ዐልኩም? መርሐባ በሰኒ ውዕል። አላህ፣ አላህ፣ አላህ። ከፎ ዐልከ? አልሐምዱሊላህ፣ ማሻአላህ ወተባረከ። ቀደም በል። ቀደም ሕደሮ። መርሐባ በዐል። አሀ ዐሊ ሖየ፣ ሚ ረኤከ? ዮም ርኤና ወሳምዐና። አሃ፣ እንደ ዳግም እናም ሰማዕከ። ብስምላሂ። እለ ርኤና እግል ንዳግም እግልክን። አሃ። አወለን ወቀደም ኩሉ ቀደም ሎሂ ወእሊ እግል ሰሚር እግል ኢተአስእላ ገለድ እተያ እግልዬ። አብሽር ከሐለው፣ ኢነአስሉኒ። ሳምያ ተሐጼት። ተሐጼት ለኮፎ። ብሸራትካ ትጥዓም። ሳምያ ተሐጼት። ነሲበት ደርገገት። አልሐምድልላህ። ሐሎ፣ እለ ህግየ አማን ተ? ምን ሐጸያ? ኑረ ሰብር ውደይ። አነ እናስ ለሐጻያ አምሩ ይህሌኮ፣ ላኪን እናስ ታጅር ቱ። በደድ ማል ከምሰል አበደ እግሎም፣ እናስ አበዉ ተ ቤለው። ቅድም ሰሚር፣ ዲብ ወለት አበዉ ልትጸጋዕ በስ። እንተ እብ ዕንከ ርኤከ ሐሎ? ሐሰት ዲብ በዐለ ክራየ ቤለው። አነ ዳምባይ ቤሌኒ ተ፣ ወዳምባይ ህዬ ሼክ ናየ ሱግ ሰበት ቱ፣ ክል ረአሱ ኢልሐሴ። አነ አምዕል ሐጼ ሓድር አነ ቤሌኒ። አደ በስ እግል አቡኪ ዳውድ እንደ አስአልና፣ እለ ሕጻን ዲብ እለ ወለት ከም ለአቀብል ኒደዩ ንደክሉ። ሰሚር ህዬ ዲብነ ወዲብ ርሕ ዐዋርድ ኢልግበእ ያ ሼክ። ደሐን ቱ ሕልቤ፣ ኢትሽፈግ። ለሕጸ አማን ገአ ምን ገብእ፣ ለወለት ኖሰ እንደ መጸት ኖሰ ክትሰአሉ ቱ። በስ እንተ አፉከ ጽበጥ። ሐሬ ሰሚር ሐቆ ሐርከ እለ ወደ ኢለአምር ትም በልዮ፣ ትም በል። ሞት እብ ሕስበት ኢፈጉረ ወቤት እብ ሐባል ወግረ ኢለአሱረ። ግድም ሀደ ብስምላሂ ወብልበረከ ሐሊባዬ ልብ ሐሊብ በገሰ። ብስምላሂ ወብልበረከ ሐሊባዬ ልብ ሐሊብ በገሰ። እግል ቲበለ ከበሮክን ሳደ ሌጠ። ይማ፣ ለመሰል አቦቼ በኪታ እንዴ ሚታ፣ ክም ሰሐቅኪ ብልዒታ ወላ? ከም በላዕኪ ሰሐቂ ቤለ ወድ ሐሺል ኑረ ወለቼ። እዋ፣ ሕናማ ክም በላዕና ንሐሌ። ያሬ ሕነ ላቱ፣ ምን እንበልዕ ምን እንሰፍሬ፣ እግል ንሰሐቅ ሌጠ ቱ በስ። ኒብዓጭ ምን ድብነተ ዲብ ክል አካን ጫይሕ። ሐሎ ሰሐቅኩም አቶ፣ ካልድ ለቤት ሰክብ እለ ይስማዕኩም። ሀላ? አይወ ሀላ። ኮይስ መርሐባ። ኑረ ወለቼ። አይ። እግል ካልድ ሑኪ እብ ትትላኬከ እሌት በሊ ቀርዱ ሀለ። ሰኒ። ኮይስ። ካልድ፣ ካልድ፣ ይማ ትላኬከ ሌከ። ይማ ተሐዜከ ሌከ። አወል ኬር። ሰላም ብዕንበባ። አላይ ዓፋ፣ አለ ጨብለይ ተሐልፍ መስለትከ ክነ ትትከበር ህሌከ። አድንየ ምኔናመ ሐልፈት። አነ እስከ ዘሄርር ህሌኮ። እስዔ ወይዐሬ፣ አነ እት ገርጠት ወትትሻወር። እንተ ህዬ አስር ማል ትሳዔ፣ እግል ገሌሃን ትሳሄ። እንከ፣ እንከ፣ ነዓ አወል ኬር፣ ነዓ፣ ነዓ እንከ። ጌስ፣ ጌስ፣ ወረቀት እግል ትቅሽሸኒ። ወረቀት አዳም ሽቀያ፣ ወአነ ምን አዳም ወለዐለነ፣ እግሎም ለእግል ወረቀት ምን ለዐል አዳም ትሩ፣ እንቱም ምስል አዳም ኢትትሐሰቦ። ምን በዐል ጋር ሚ ገብኦ ምኔነ እንቱም። ሲ። ሰላም ብዕንበባ፣ ሰላም። ስማዕ ካልድ ወልዬ፣ እለ ሓልኩም ለቤሌኩም ተ ህግያ፣ ሚ ገሜኩም ዲበ? አነ ዲብ እንክርየ ክብትተ ህሌኩ። ሰው ህግየ ይመ። እለ ዐብደርሕማን ወድ ሓምድ፣ ሀብኩኒተ ምን ገብእ፣ ኩለ ዐፍሽ እግል ህዳይ ለገብእ፣ ኖሸ ቀንጽ እቡ ቤለ ማሚ። ይመ፣ አምራም ህሌነ። እለ ናስ ላኪን ስነታ ኢኮን፣ ሰኒ ዐቢ ቱ። ህታመ ኢራድየቱ ኢኮን። እግል ሚ ቲ ኢምራደ ናስ ዐቢ ዲብ እንጀብር ሀሌነ። ዐቢመ ምን ገብእ፣ ሓይስ ወራክብ ወምስለ ልናስብ ሰበት ገብአ፣ አናዲ ነሀቡ ተ እብል ህሌኮ። ወህተ ኢረድየቱ ምን ገብእ? ወለትነ ምን እዴነ ኢትፈግር። እንቱም ዐዋርድ ኢትግብኦ ዲበ በስ። አቡኩም ዳውድ ቴለለ እናስ እንደ ደለ ለሀይቡ ተ ዐለ ማሚ። ይመ፣ አቡነ ዳውድ እቦይኒ ኢለከልስ። ሕነ ንትገሜ ወህተ ትረዴ። እንቱም ውላድ መናግእ ኬር ኢትግብኦ ዲብነ። ረዳየት ሐዘሌኩም ምን ገብእ ለኢለአቤለኩም ውደው። በስ። ደሐን ቱ ይመ፣ እግል ንሕሰብ ዲቡ። ይመ። ይመ። ካልድ፣ ህግያኩም ፈክና ወቀለት። እምዬ ደሐናቱ? ይመ። ይመ። ሀ ወለት ተአከርነ ምንክን? ላ፣ ሕነ ሽፋግነ። ምንኩም ክም ርኤተ ገሃ ቀይረት ለኢኮ ተአከረ ምን ትበት ሐማ ዐዲ። ተአከረሞ ምን ትብል አማናቱ። እንዴ ልፋማና ህጅክ ረያም ጸበጥና። የጀማዐ ምን እስቴ? አነ ካቡቺኖ እግል እስቴ ቱ። አናመ ካቡቺኖ እስቴ። ማክያቶ እስቴ። ሰሚር ሆቱ ሚ ትቤ? ሀ ጀማዐ፣ ሚ ሔረ መስለኩም? ምን እሊ ኩሉ እሊ ትቤ ቤለው ከራይ። እግል ክለ ትገብእ ሐቆ ኢትረከበት ከላስ አካን ንቀይር። እግል ምን ቀይር ያ? ሚ ነዝም ምኑ? እኻ አነ ይሐረካ። ሰኒ ትቤ ሕቼ ንዕማ። አላህ። አቦቼ ሻፌት ትብል ዐለት። ማክያቶ ወደዱ። ክለ ካፕቺኖ ክለ ማክያቶ። አላ ሐቴ። ሐቴ ገድም ሕላይ አቦታቱ ወማቱ ለፈቅደ። እንደ በሉ ግና ሐቴ። ሰኒ ብል እግልኩም። ፈቴከ ሀይበከ ምን ሕድት ነብረ ኢረኪብ፣ ወእቤከ ከልአከ ክሉ ረአስከ ዲብ ሸሪብ፣ ማለ ዝላመ ዔረተና በሐሊብ፣ ሰካይ ሓጥር ሕላለ ወክላ ጸጋይ ኢረኪብ ትብል ዐለት አቦቼ ሻፌት። አዜመ ንዕመ ሰኔትነ ምን ሐዜት እበ እንሆለ። ዮም ከዲጃ ኢርኤናሃ። ደልወ ገብእ? ከዲጃ ምነ ሕማመ ወኬን እሊ ህዳለ አጀኒተ ሻቀለ። ወላጄ ይሀደው ወአብያቶም ኢርኤኮ ትብል። ወለ ውላድ ህዳይ ሀደክ እግሎም ምን ገብእ፣ ኦሮ ከገበይ ሐተ ነስኑ። ለለአትፈክረኪ፣ ለህግየ ለሰሚር ልብለኪተ፣ ሐርመ ካልድ ደግመኪ። እት ፍንጌሆም ለህሌት ምስንዮት፣ ክለ ገበይ ከልአተን። ሻም ናይ እሊ ውላድ ፍትናዮም ከፈ ለቀነአከ። እግል እሞም ረቢ ልሻፍየ። እሊ ለሰሚር አሰር እሊ ወለት ለእንጎጌ ወለ ካልድ ህዬ እንደ ተሀነነ፣ ህዳይ ሀደከ እግሉ ምን ገብእ፣ አመስ ጠመስ ልብል ምንከ። አነ ኖስ ዋልዳሞም ሰበት ገብአነ፣ እግል ነአቅኔዕ ምኖም ኢቀደርነ። ይባ፣ እሊ ካልድ ግሞ ቀሱብ ህሌኩም። ምራዱ ሊደህ የአድመ ምኑ። አሀ፣ ውላድ አዜ፣ ተሰ ልብል ወለስዔ፣ መሓዝ ልብል ወገርገ፣ እምበል ዮም እት ግያነ ሃድገት ምን ይእንቲ። አፉኪ ጽበጥ፣ አፉኪ። ስትል፣ ስትል። ስትል። ምን ገብአ? ያ ማፍቃትከነ ጣህር። እለ ሐቴ እግል ኢበሉ ተአብል ወትረሳዕ ምኑ። እንዴ ምን ትብሎ ተአለ ሐቴ? አላ ሳሙ። አላ ጸወር ጋር ዲብኪ። ሰሚር ሬመት ሸሊከት ገበት ዲቦም ክረ ጣህር ከግላት ሐጫር እንደ ቤለ ብልብለውኒ። ካለ ሐበት አለበን። ደሐን። ላትባዳይ እለ ዘምኑ ገለ ምስጢር ብለ እንዴ ከግሙሽ ቤለ። ቀሺሽ አለ ቀሺሽ ሳሚ አፌ ይኮን አማ። ሰሚር ሙሽ ግለ ቀሺሽ፣ ግለ ቀሺ ይፈቴ። አብሽር። ሰኒ ትበይ ሕቼ እንጃራ፣ ማለት ሐክም ወዳራ፣ ክሉ ልትሳፍለለ አቃርበ ወአግዋረ። አብሽር። ደሐን፣ ደሐን ሳሚያ። ለአማን አነ እግለ ሰለኪታ። ኩል ዶል እት ሸቁል እንደ ንትሃጀክ ወእንደ እንሸቄ ተሐፋፈና ምን ገብእ ወዲብ ሕድ ተፋረቅና። ወድ አዳም ሐተ ምዕል ልትወለድ ወሐተ ምዕል መይት አልባነ። ቀናት ንትፋጋዕ ወባከ ወኪራት ቡን ንስተ ምን እንብሎ። አነ ልቤ ዎሮት። ወበዐል ተሐት ኢተርፈነ፣ ክብለ በዐል ሐቴ እምቤ። ሰሚር፣ ሰናይ አትሐሴከኒ። ጣህር። ወላ ማን ቤለው ሐር ሕጻን። ለካን ነኪር ረዴ ሌት እኮ ይንቃይር ምና። አፎቶ፣ ምን ለካን ግርም እንዴ? ወላ ነኪር ረዴ ሌት በስ ምን ንቃይር ትሐይስ። አማናት ለአካን አናመ ይፈቴኮ። ንቃይር ምና። ከላስ ንቃይር፣ ምን ምሽክለት አለ? ምን አስተበቀ ንቅስ ንቃይር። ያላ ስተው። አሃ። ማሕበር ጁጅ ማጁጅ። መዋዲትኩም እርእዮ ህሌኮ። ሚ ወዴናከ? ህስ! ደላለ ዋልድ። መዋዲትከ ኩሉ እርእዩ ህሌከ አነ። ተሐየብ፣ ተሐየብ። ወቅት ከለ በዳ ለብና። ባዲ። አስክ ፍቲት ወሕሽምት ስተል። ሰልፍ ኩሉ ለአሳስ እግል ኩለ ሐያት ለገብአት እብ ካልእ ተመን ለኢትትረከብ ዓፍየት ነፍስ ሰበት ተ፣ እት ነፍስኪ ዓፍየት ታመት እተምነ እግልኪ። ምኑ እንዴ አትሌኮ እግል ኢበሉ ለሐዜ፣ ወድ ሚን አደም ብዝሕት ለሐስብ ወልተምኔ። ረቢ ህዬ ናዩታ ወዴ። ከመ ተአሚሩ ዋልዴነ አነ ወእንቲ ሹረካእ ሐያት እግል ንግባእ ናዮም ትምኔት ወንየት ዐለ። ስተል፣ እብ አማን ለልተምነውከ አንሰይት እንቲ። አነ ላኪን ቀደም ሰሚር እግል ይህደ ለአቴክዉ ገለድ ብዬ። ሰበት እሊ እስክ ህቱ ይሀደ ከምሰል ይሀደ እግል ተአምረ ሐዜኮ። እሊ ሰበብ እሊ ህዬ እምበልዩ ወእምበልኪ ብዕድ እግል ለአምሩ ይሐዜ። ምን ሑኪ ካልድ። ካልድ፣ ካልድ። መርሐባ ይባ። መርሐባ ሰነት ነይር። ወነይር። ወነይር። አልሐምዱሊላህ። ወለ መሕሰብኩም ወምገር። ዲብ ሚ? መውዱዕ ልብለካ። ይባ አነ ክልስቼ በዲር ሰአልኮኩም ተ። ናይ በዲር እብለካ የሌኮ ካልድ። ናይ አዜ እብለካ ህሌኮ። አዜመ ክመ በዲር አነ ረአዬ ረአዬ ቱ፣ ለቀየርኮ ዲቡ አለቡ። ክንተ ምን ገብአት እት ስተል ከተአብየ። ሐቆ እግለ ተአበ ህሌካመ ወለት ፍላን በለኒ፣ ምሽክለት አለቡ። ይባ አነ ስተል ወለትኩም አበ ህሌኮ። በርናምጅ አለብዬን ላኪን። ያረ እለ እንትም በስ ደሐን አለቡ ዲብ። ክለ ደሐን የሌ። ይባ አነ ስተል ወለትኩም አበ ህሌኮኒ። ላኪን በርናምጅ አለብዬን ሑይ አብ እንዴ ልሀደ እግል ህዴ። ሚ ቱ በርናምጅ አለብዬ ልቡል ይሄን ምግያት። ይባ አነ በእክትሳር አስእለኩም ሑይ አብ እንዴ ልሀደ በርናምጅ አለብዬን እግል ህዴ። ደሐን ሳረትኩም ሀሌት እሊ ደሐን ቱ በስ። ስተል፣ ፍህምከ ህሌኮ። ለእለ ቡና እስቲነ። ትበል። አቡ ዑስማን፣ ለእብለካት ዐልኮ ኢሀረት ወኢበረት። እለ ሳምያ፣ ምስል እለ ሕጻን ሰሚር ወደቅ ወድቀነ ጽርየ ህሌኮ አነ። ወላሂ፣ ያኒ፣ ለከፈአነ ህለቱ፣ ደረጀትነ ኢኮኒኒ ወመሃዲትነ። ወላሂ እብለከ ህሌኮ፣ ክሱሰን ዓፈ አመረ ምን ገብእ፣ ማሌ ብለሶ እቼ እንዴ ቤላ፣ እግል ልትናዘል ምንናቱ። ዳምባይ፣ እብ ክልኤ ዕንከ ርኤከ ሀገጊት አዳም ቱ ልቡ ትትሃገ ህሌከ። አይዋ። እስባት እሊ ቱ አቡ ዑስማን። አሃ። በጠለት አሰጃዕ። እብ ጣርከ ትቀበርከ ኢትብለኒ? ኖሱ እግል ትፍተዩ ኢኮን፣ እብ ዕንተ እግል ትግንሑ ኢወጅበ። ክልኤ ግብእ ወሕሳራት አለ። አቡ ዑስማን፣ መሻክል አለቡኒ። አነ በስ እንቱም እግል ተአምሮ እንዴ እቤቱ እንዲኮን፣ ህቱ ከሆ ክምሰል አረይሙ ዲቤ ከስስ። ህተ ምን ኢትትላጠእ ዲቡ፣ ህቱ እግል ልፍተየ ኢኮን፣ ግንሐትናመ ኢረዴ። ለአከይለ ድስ እተ ወለትነ ሀለ በስ። ሕነ ወለት ዐባይ ተ ወላበት ተ ትእምብል እለ ፈዴተነ። ወላሂ መሻክል ጥል። ደሐን ቱ። ወላሂ ሳድፍ፣ ሳድፍ። እንተ ህዬ ባረከላሁ ፊክ ደምበ። ባረከለ ፊክ። ግታብዖም ቱ ልሰዕ አነ። ዐብደላ። ሃይ ባ። ሳሚ ሀሌት? ምስል ዐመ አስክ ቤት ሐልፈያኒ ባ። አስክ ቤት ትቤ? አሃ። ደሐን ቱ ቤተ አምራመ ህሌነ። ከም እለ ለፍጃን ክፍንጪጭ ለፍግር እንሻላ። ይባ። ፎት ከዕለ ግናሕ ዶገ። ትም በል፣ ቀጻፍከ ሊጊስ። እናስ ወግአከ ሕትከ ምን አሽከ ወኢተልሄ ትብከ። አነ ለሽቁል ኖስከ ሽቀዩ፣ አው ሸቃላይ ሕዘ እሉ ብህልከ ዐልኮ ወለ ኢፋልዬ። ለበላሚ ዐልኩም ይባ። አነ ላኪን ክምሰል ሳምየ ሸቁል ሳፊ ለሸቀ ይረክብ ወክበ ወዴኮ። ይባ፣ ሞዴኮኩም ሼጣን ዐዞ። ሼጣን ዓርክ ለሀላ እንቲቱ። ናግየት ምን ተሊ ክእነ ህዬ ህበ ወኢትበይ። ጊስ ዘምነ ጋቼ። ጊስ ምገሪ። ጋጽክ ልሰወድ እንሻላ። ዮም ኢትደሐን ወክነ ተሐፈንኩም። እንቲ እለ ወለት ከምሰል አትሐጽየነሃ ሰአልክያ? ምንማ ስላ ለትከበቶ ሉ። እባየ እግል ትትከበተኪ። ሳምየ ወለት ዓቅለት ተ፣ ላበት ተ ወእሊታት ትብሊ፣ ልበ ምን ጭገር መለክዩ። ሕንቃቀ ወድ ወዳይት ረአስ ሐርብት ካይድ ክመ ልትበህል፣ እለ ወለት እከይ እንደ ረፍዐት ሐቆ መጽአት፣ ግትብረዲ እታቱ። ሳምየ ዐባይ ተ ምን እብልመ ዐባይ ተ። እለ ክም ሐስለ እንርኤ። አነ ህዬ ሰምዐኩም ወለቼ አምነት ወዳምነት አለ። ወልባለባ ክም ምትነ ነሐዬ ትብሊ ህሌኪ? ይባ፣ እለ ሳምየ ሐበት ምሽክለት አለበ። ክም ሻበት እግል ትፍተ ወትትፈተ ትቀድር። ላኪን እሉ ትብሎ ህሌኩም ክል ረአሱ ኢትወዴ። ትም በል፣ ቀጻፍከ ሊጊስ። እግል ተአምር፣ እሉ ኩሉ ለጀረ ሀላ እብ ሰበብካ ቱ። ይባ፣ እለ ጎማት ዳምባይ ወመታሌቱ እት ተልገ እግል ትክሬና ቱ። እንደ አዘምነ ምነ እብ ገበይነ ምን እንገይስ ሐይስ መስለኒ። ዳምባይ በዐል እስባት ወአማን ቱ። ለእለ ልብል ህዬ እብ ዐመል ለአሰብታ። ክምሰልከ ባጥል ኢኮን። አ? ሕሽመት ወዓር ለልአምር እናስ ቱ። አዜ ህዬ ደሐን ለእለ አወዴ ኖሼ አምረ። እንቱም በስ ተሓገሉኒ። ዐብደለ ወልዬ፣ አቡከ ሐፍነትነ ወመፋህመት ከልኤነ። እሊ እናስ ሉተ ሓስበ ህሌነ ሳምየ ኩሉ ርእሱ ራድየቱ ኢኮን። አዜ እበ ቀደረተከ አፍህሞ መሽከለት ሐቴ እተ ኢንከረ። እበ ሳምዐ ለህሌኮ ህቱ ምስሎም እክሉስ ሀለ መስለኒመ። ፈሀሜኒ ምን ገብእ እበ ልትቀደረኒ እግል አፍህሞ ቱ። እንቲ በስ ይማ፣ እለ ሳምየ እግል ኢትሕረቅ ወዲብ መሻክል ብዕድ እግል ኢትእቴ፣ እለ አትባርዲ ወለ ራቅቤ። እንሻአላህ። ካልድ ዮም ሚ ተ ሱቅ ምን አምሴከ? እዘ ፍግረቼ ዮም ሽቁል ተ ይባ። ዮም ተአኸርኮ ከፈገርኮ። አይወ፣ አነ እዘ ቤት እግል ኢጊስ አመ ዐልኮ። አዜ ሄና ሰናይ ትሬነ። አረ ሐዜመ ቤት ንጊስ። ኢፋሉ። መለ። ለናስ ዐመል ከልሰአለና ሀለ። ለመውዱዕ ሎይ ልብለኩም ዐልኮ ሚ ገሜኩም ዲቡ? ጎማት። ጋምያም ህሌነ። ሚ ገሜኩም? እንሻላ ኼር። ወላሂ ነአስብር እምበ ነሐ ይባ። እስክ ሚ ዶል ተአሰብሮ? ወለ በክት ካይን ዶል ካልትረከብ? ይባ። ቅስመትና ይሰረና። ዐቅድ ህዬ ምን ዐርሽ ቱ። ወረቢ ለቤላያት ትግባእ ቱ። ሐሬ እልና ሻይ በትን ኡክረን ኢነሀይቡ ቱ። ሕምሩግ ልጫሬ ለአማን ዶል ዋሬ። ለአፋት ልትዓሬ ናይ ዮም ወማሌ። ፍንጌር እብ ሰበቡ እግሉ ለዋጨላ። ከም ዳወታተሎ። እለ ዲና ቴራባ ሰያቦ ምርካባ ቴራብ ሂሩይ ፍረም ሂሩይ ባዲ ዲብ ዐሊ። ባሪ ምን መታሪ ድሕረት ኤማን እግለ ካሪ ሳብት ዲበ ቆሉ ሕሳል ዐውቴ ዲመ ዶሉ ኢትሐምረገት ኢትመረገት ኢትበጭበጨት።